ສະຫວັດດີຄັບ ກັບຜົມນາຍຕົ້ນທອງ ບໍ່ທອງ ລະຫັດນິສິດ 66010310029 ລະບົບປົກກະຕິ ກຸ່ມທີ 1. ວັນນີ້ຈະນຳສະເໜີປະຕິບັດການທີ 2 ການທົດສອບການຍຶດຕົວຂອງວັດສະດຸແອັດຟອລ ໃນລາຍວິຊາ 0301341 ປະຕິບັດການວິສະວະກຳການທາງ. ໂດຍການທົດສອບດັກທິລິຕີ ຫຼືວ່າການທົດສອບການຍຶດຕົວຂອງວັດສະດຸແອັດຟອລ ເປັນການທົດສອບຫາຄ່າຄວາມໜຽວ ໂດຍການວັດໄລຍະທາງຕາມຍາວຂອງບິທູເມນກ່ອນຂາດ. ເມື່ອສອງດ້ານຂອງສະເປັກຊິເມນ ຫຼືວ່າຕົວຢ່າງຖືກດຶງອອກດ້ວຍຄວາມເລັວ ແລະ ພາຍໃຕ້ອຸນຫະພູມທີ່ແນ່ນອນ. ອຸນຫະພູມທີ່ໃຊ້ໃນການທົດລອງເທົ່າກັບ 25 ອົງສາເຊລຊຽສ ແລະ ຄວາມເລັວໃນການດຶງເທົ່າກັບ 5 ເຊັນຕີເມດຕໍ່ນາທີ. ຄ່າຄວາມໜຽວຂອງແອັດຟອລມີຄວາມສຳຄັນ. ຖ້າສາມາດຢືດເປັນເສັ້ນຍາວໄດ້, ສະແດງວ່າແອັດຟອລຊະນິດນັ້ນມີຄວາມໜຽວມາກ ແລະ ສາມາດຍຶດເກາະກັບມິເນຣອລແອັກກຣີເກດໄດ້ດີ. ສຳລັບວັດຖຸປະສົງ, ເພື່ອໃຫ້ສາມາດຫາການຍຶດຕົວຂອງວັດສະດຸແອັດຟອລໄດ້. ວັດສະດຸທີ່ໃຊ້ໃນການທົດລອງ: ໜຶ່ງ ວັດສະດຸແອັດຟອລ, ສອງ ສານປ້ອງກັນການຕິດ ເຊັ່ນ ສະບູ ກິເຊີລີນປະສົມເດັກທຣິນ, ທາວ ຫຼື ຄາໂອລີນ, ສາມ ນ້ຳສະອາດ, ສີ່ ສານປັບຄວາມເຂັ້ມຂຸ້ນນ້ຳ ເຊັ່ນ ເມທິລແອລກໍຮໍ, ໂຊດຽມຄລໍລາຍ. ເຄື່ອງມື ແລະ ອຸປະກອນ: ໜຶ່ງ ອ່າງຄວບຄຸມອຸນຫະພູມ, ສອງ ເຄື່ອງດຶງ. ເຄື່ອງດຶງສາມາດດຶງຕົວຢ່າງດ້ວຍອັດຕາເລັວທີ່ສະໝ່ຳສະເໝີຕາມກຳນົດ ແລະ ປາສະຈາກການສັ່ນສະເທືອນ. ສາມ ແບບພິມ ໃຊ້ສຳລັບຫຼໍ່ຕົວຢ່າງໃຫ້ມີຂະໜາດຕາມກຳນົດ, ປະກອບດ້ວຍຊິ້ນສ່ວນສີ່ຊິ້ນ ຄື ດ້ານຂ້າງສອງຊິ້ນ ແລະ ປາຍທັງສອງຂ້າງອີກສອງຊິ້ນ, ໂດຍປາຍທັງສອງຂ້າງທຳໜ້າທີ່ເປັນຫົວຈັບສຳລັບດຶງຕົວຢ່າງໃຫ້ຢືດ. ສີ່ ແຜ່ນທອງເຫຼືອງທີ່ໃຊ້ລອງດ້ານລ່າງຂອງແບບພິມ. ຫ້າ ເທີໂມມິເຕີສຳລັບວັດອຸນຫະພູມ. ຫົກ ມີດປາດແຕ່ງຕົວຢ່າງ ໃຊ້ໃນການປາດແຕ່ງຜິວໜ້າຂອງຕົວຢ່າງແອັດຟອລໃຫ້ລຽບ. ເຈັດ ຕະແກງຮ່ອນເບີ 50. ຂັ້ນຕອນການທົດສອບ: ໜຶ່ງ ວາງແບບພິມລົງບົນແຜ່ນທອງເຫຼືອງໃຫ້ແນບສະໜິດກັນ. ສອງ ທາສານປ້ອງກັນການຕິດຜິວດ້ານໃນຂອງແບບພິມທີ່ແຜ່ນທອງເຫຼືອງ ເພື່ອປ້ອງກັນໄມ່ໃຫ້ຕົວຢ່າງແອັດຟອລຕິດກັບແບບພິມ. ສາມ ເປັນຂັ້ນຕອນການຕຽມຕົວຢ່າງ ຄື ຕົ້ມຕົວຢ່າງໃຫ້ເຫຼວໂດຍໃຊ້ອຸນຫະພູມຕ່ຳທີ່ສຸດ, ຄົນໃຫ້ຄວາມຮ້ອນກະຈາຍຕົວສະໝ່ຳສະເໝີ ໂດຍລະວັງໄມ່ໃຫ້ເກີດຟອງອາກາດ. ສີ່ ເທຕົວຢ່າງລົງໃນແບບພິມໃຫ້ເປັນເສັ້ນເລັກໆ ແລະ ເທກັບໄປກັບມາຈົນກະທັ່ງລະດັບຂອງຕົວຢ່າງແອັດຟອລເກີນປາກແບບເລັກນ້ອຍ. ຂະນະເທຕົວຢ່າງໃຫ້ແບບຢູ່ນິ່ງ ແລະ ຫຼັງຈາກນັ້ນຖິ້ມໄວ້ທີ່ອຸນຫະພູມຫ້ອງເປັນໄລຍະເວລາ 30 ເຖິງ 40 ນາທີ. ຫ້າ ນຳແບບພິມໄປແຊ່ໃນອ່າງຄວບຄຸມອຸນຫະພູມທີ່ອຸນຫະພູມ 25 ອົງສາເຊລຊຽສ ເປັນໄລຍະເວລາ 30 ເຖິງ 40 ນາທີ. ຫຼັງຈາກນັ້ນນຳແບບຂຶ້ນຈາກອ່າງ, ໃຊ້ມີດລົນໄຟຮ້ອນປາດຕົວຢ່າງສ່ວນເກີນອອກໃຫ້ຜິວໜ້າຂອງຕົວຢ່າງລຽບສະເໝີປາກແບບ. ຫົກ ນຳແບບພິມແຊ່ໃນອ່າງຄວບຄຸມອຸນຫະພູມອີກຄັ້ງ ເປັນໄລຍະເວລາ 85 ເຖິງ 95 ນາທີ, ຈຶ່ງນຳຂຶ້ນຈາກອ່າງ. ຫຼັງຈາກນັ້ນນຳແຜ່ນທອງເຫຼືອງອອກໃນລັກສະນະເສືອນ ແລ້ວແກະຊິ້ນສ່ວນທັງສອງຂ້າງຂອງແບບພິມອອກ ໂດຍລະວັງຢ່າໃຫ້ຕົວຢ່າງເກີດການບິດ. ເຈັດ ສວມຫົວຈັບຊິ້ນງານເຂົ້າກັບເຄື່ອງທົດສອບ ແລະ ຫຼັງຈາກນັ້ນເດີນເຄື່ອງເພື່ອດຶງຊິ້ນສ່ວນຕົວຢ່າງດ້ວຍອັດຕາເລັວ 5 ເຊັນຕີເມດຕໍ່ນາທີ ຈົນກະທັ່ງຕົວຢ່າງຂາດ ໂດຍຄວບຄຸມອຸນຫະພູມຂອງອ່າງໃຫ້ເທົ່າກັບ 25 ອົງສາເຊລຊຽສ ຂະນະທົດສອບ. ເມື່ອຕົວຢ່າງຖືກດຶງຈົນຂາດ ໃຫ້ບັນທຶກຄ່າໄລຍະທີ່ດຶງໄດ້. ໝາຍເຫດ ຂະນະດຶງຊິ້ນຕົວຢ່າງ, ຫາກເສັ້ນຕົວຢ່າງລອຍຂຶ້ນບົນຜິວນ້ຳ ຫຼື ຈົມລົງໄປທີ່ກົ້ນອ່າງ, ໃຫ້ຍົກເລີກການທົດສອບນັ້ນ ແລະ ທຳການທົດສອບໃໝ່ ໂດຍປັບຄ່າຄວາມຖ່ວງຈຳເພາະຂອງນ້ຳໃຫ້ເໝາະສົມ, ກ່າວຄື ຖ້າເສັ້ນຕົວຢ່າງລອຍຂຶ້ນ, ສະແດງວ່ານ້ຳມີຄວາມຖົງຈຳເພາະມາກເກີນໄປ, ໃຫ້ເຕີມເມທິວແອລກໍຮໍລົງໄປ ແລະ ຖ້າເສັ້ນຕົວຢ່າງຈົມລົງໄປ, ສະແດງວ່ານ້ຳມີຄວາມຖົງຈຳເພາະນ້ອຍເກີນໄປ, ໃຫ້ເຕີມໂຊດຽມຄລໍລາຍ ເພື່ອເພີ່ມຄວາມຖົງຈຳເພາະຂອງນ້ຳ. ໂດຍໃນການທົດລອງຈະທົດສອບທັງໝົດສາມຄັ້ງ. ສຳລັບຂໍ້ມູນການທົດສອບທີ່ໄດ້ ຄັ້ງທີໜຶ່ງ ductility ເທົ່າກັບ 100 ເຊັນຕີເມດ, ຄັ້ງທີສອງ 104 ເຊັນຕີເມດ, ຄັ້ງທີສາມ 102 ເຊັນຕີເມດ. ເມື່ອນຳຄ່າມາສະເລ່ຍກັນຈະໄດ້ຄ່າ 102 ເຊັນຕີເມດ. ວິຈານຜົນການປະຕິບັດການຈາກການທົດລອງ ການທົດສອບການຢືດຕົວຂອງວັດສະດຸແອັສຟອລ. ການທົດສອບໃນຊ່ວງແລກໆ ຈະໄດ້ຄ່າຢືດຕົວໄມ່ເກີນ 100 ເຊັນຕີເມດ, ຊຶ່ງໄມ່ຢູ່ໃນເກນມາດຕະຖານ, ດັ່ງນັ້ນຈຶ່ງໄມ່ສາມາດໃຊ້ຄ່າຕົງນັ້ນໄດ້. ສາເຫດອາດເນື່ອງມາຈາກການແຊ່ແອັສຟອລໃນອ່າງຄວບຄຸມອຸນຫະພູມນານເກີນໄປ ແລະ ອາດມາຈາກຂັ້ນຕອນການສວມຫົວຈັບຊິ້ນງານເຂົ້າກັບເຄື່ອງທົດສອບ. ໃນຂັ້ນຕອນນັ້ນຄວນລະມັດລະວັງຢ່າງມາກ, ເນື່ອງຈາກອາດຈະໄປສຳຜັດກັບແອັສຟອລໃນຂະນະທີ່ກຳລັງຢືດອອກ, ຈຶ່ງມີຜົນທຳໃຫ້ຄ່າຄາດເຄື່ອນໄດ້. ນອກຈາກນີ້, ສະພາບຂອງຕົວຢ່າງແອັສຟອລ ເຊັ່ນ ການມີຟອງອາກາດ ຫຼື ຄວາມໄມ່ສະໝ່ຳສະເໝີຂອງເນື້ອວັດສະດຸ ອາດທຳໃຫ້ຕົວຢ່າງຂາດກ່ອນເຖິງຄ່າການຢືດຕົວທີ່ແທ້ຈິງ, ສົ່ງຜົນໃຫ້ຄ່າທີ່ວັດໄດ້ຕ່ຳກວ່າຄວາມເປັນຈິງ. ດັ່ງນັ້ນ, ການຕຽມຕົວຢ່າງມາດຕະຖານຈຶ່ງມີຄວາມສຳຄັນຢ່າງຍິ່ງ. ສະຫຼຸບຜົນປະຕິບັດການ ຈາກຜົນການທົດລອງໄດ້ຄ່າທັງໝົດສາມຄ່າຄື 100 ເຊັນຕີເມດ, 104 ເຊັນຕີເມດ ແລະ 102 ເຊັນຕີເມດ ແລະ ເມື່ອຫາຄ່າມາສະເລ່ຍກັນໄດ້ເທົ່າກັບ 102 ເຊັນຕີເມດ, ຊຶ່ງຖືວ່າຜົນການທົດສອບຜ່ານເກນ, ເພາະເກນການທົດສອບໃນການຢືດຕົວຂອງແອັສຟອລ ຈະຢູ່ທີ່ 100 ເຖິງ 150 ຫຼືວ່າມາກກວ່າ 100, ສະແດງວ່າແອັສຟອລຊະນິດນີ້ມີຄວາມໜຽວ ແລະ ມີຄວາມສາມາດຍຶດເກາະກັບມິເນຣອລແອັກກຣີເກດໄດ້. ສຳລັບຜົມກໍຂໍອະໄພຄັບ, ສຳລັບຜົມກໍຂໍຈົບການນຳສະເໜີພຽງເທົ່ານີ້ຄັບ. ຂອບຄຸນຄັບ.